ܒܫܝܢܐ ܐܬܐ ܠܘܟܘܢ ܟܠܘܟܘܢ ܠܐܟܐ ܕܟܠܚ ܡܚܕܕܐ ܘܡܚܙܚ ܐܝܩܪܐ ܩܐ ܪܘܚܐ ܕܡܢܚܐ ܡܘܣܝܩܘܪܐ ܡܫܡܗܐ ܪܒܝ ܝܘܣܦ ܝܫܘܥ. ܡܢ ܩܕܡ ܟܠ ܡܢܕܝ ܒܛܠܒܢ ܡܢܘܟܘܢ ܕܟܠܚ ܚܕܐ ܕܩܝܩܐ ܕܫܬܩܐ ܥܠ ܪܘܚܐ. ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ، ܡܪܚܛܢܐ ܕܚܘܪܙܐ ܕܐܝܐ ܟܫܝܪܘܬܐ ܕܐܕܝܘܡ. ܒܪܢܫܐ ܡܘܦܠܚܐ ܝܠܗ ܡܘܣܝܩܝ ܗܐ ܡܢ ܫܘܪܝܐ ܕܚܝܘܬܐ. ܘܩܠܐ ܕܒܪܢܫܐ ܝܠܗ ܗܘ ܡܐܢܐ ܡܘܣܝܩܝܐ ܩܕܡܝܐ. ܡܢ ܒܬܪ ܗܕܟ، ܒܪܢܫܐ ܢܩܫ ܠܗ ܪܚܢܐ ܡܘܣܝܩܝܐ ܒܛܪܦܬܐ ܥܠ ܩܝܣܐ ܘܟܐܦܐ ܘܓܪܡܐ ܘܒܚܪܬܐ ܥܠ ܓܠܕܐ ܕܚܝܘܬܐ. ܡܢ ܙܒܢܐ ܪܚܝܩܐ ܡܛܘܪ ܠܗ ܒܪܢܫܐ ܠܡܐܢ̈ܐ ܡܘܣܝܩܝ̈ܐ ܦܪ̈ܝܫܐ ܘܡܘܦܠܚܐ ܠܗܝ ܗܠ ܐܕܝܘܡ ܝܘܡ. ܬܚܘܝܬ̈ܐ ܚܦܪ̈ܝܐ ܡܚܙܘܝܐ ܝܠܗܝ ܕܐܬܘܪ̈ܝܐ ܕܕܪܐ ܥܬܝܩܐ ܡܘܦܠܚܐ ܝܠܗܝ ܡܘܣܝܩܝ ܓܘ ܦܐܘ̈ܐ ܦܪ̈ܝܫܐ ܕܚܝܘܬܐ، ܐܝܟ ܙܘܝܚ̈ܐ ܕܚܕܘܬܐ ܘܪܘܙܐ، ܓܘ ܗܝܟܠ̈ܐ ܥܡ ܨܠܘܬ̈ܐ ܘܬܫܒܚܬ̈ܐ، ܘܓܘ ܓܝܣܐ ܘܩܪܒܐ. ܘܦܝܫܬܐ ܝܠܗ ܝܕܝܥܬܐ ܕܐܬܘܪ̈ܝܐ ܒܪܐ ܠܗܘܢ ܡܛܘܪ ܠܗܘܢ ܠܚܕܟܡܐ ܡܢ ܡܐܢ̈ܐ ܡܘܣܝܩܝ̈ܐ ܕܦܝܫܐ ܝܠܗܝ ܠܗܠ ܐܕܝܘܡ ܝܘܡ. ܘܚܕ ܡܢ ܕܐܢܝ ܡܐܢ̈ܐ ܡܘܣܝܩܝ̈ܐ ܝܠܗ ܥܘܕܕܐ ܕܡܛܐ ܠܗ ܠܝܒܫܬܐ ܝܘܪܘܦܢܝܬܐ ܡܢ ܙܒܢ̈ܐ ܥܒܝܪ̈ܐ. ܗܐ ܡܢ ܫܘܪܝܐ ܕܡܫܝܚܝܘܬܐ، ܥܕܬܐ ܕܡܕܢܚܐ ܡܘܦܠܚ ܠܗ ܡܘܣܝܩܝ ܘܪܚܢܐ ܗܢܝܐ ܥܡ ܨܠܘܬ̈ܐ ܘܓܘ ܪ̈ܙܐ ܡܪ̈ܢܝܐ ܩܐ ܓܪܫܬܐ ܕܥܡܐ ܠܡܫܝܚܝܘܬܐ. ܘܥܡ ܙܒܢܐ ܥܕܬܐ ܡܫܘܠܛܢܐ ܠܥܡܐ ܘܡܘܚܪܡ ܠܗ ܟܠ ܐܢܫܐ ܕܡܘܣܝܩܝ ܘܙܡܪܐ ܠܒܪ ܡܢ ܥܕܬܐ. ܐܝܢܐ ܓܒܪܐ ܐܬܘܪܝܐ ܡܪܕ ܠܗ ܘܠܐ ܡܘܫܡܥ ܠܗ، ܟܕ ܙܡܝܪ ܠܗ ܙܡܝܪ̈ܬܐ ܕܪܒܐ. ܢܩܒܐ ܙܡܝܪ ܠܗ ܙܡܝܪ̈ܬܐ ܕܠܠܝܢܐ، ܘܝܡܐ ܙܡܝܪ ܠܗ ܫܕܠܝܬ̈ܐ ܕܫܒܪ̈ܐ ܠܗܠ ܕܪ̈ܐ ܐܚܪ̈ܝܐ. ܡܢܚܐ ܪܒܝ ܝܘܣܦ ܗܪ ܪܚܫ ܠܗ ܒܗܘ ܫܒܝܠܐ ܕܐܒܗ̈ܐ، ܟܕ ܦܠܚ ܠܗ ܒܩܫܝܘܬܐ ܥܡ ܙܡܪ̈ܐ ܘܡܚܘܪ̈ܐ ܦܪ̈ܝܫܐ، ܘܡܛܘܪ ܠܗ ܠܙܡܪܐ ܘܡܘܣܝܩܝ ܐܬܘܪܝܐ، ܘܡܚܘܡܝ ܠܗ ܓܘ ܩܠܒܐ ܕܡܪܕܘܬܢ ܘܝܪܬܘܬܢ. ܝܘܡܢܐ ܡܘܣܝܩܝ ܒܫܩܠܐ ܝܠܗ ܚܕ ܫܘܦܐ ܠܐ ܡܬܪܫܡܢܐ ܓܘ ܚܝܘܬܢ. ܡܘܣܝܩܝ ܟܐ ܢܦܚܐ ܓܘܢ ܪܘܚܐ ܥܫܝܢܬܐ ܠܗܘ ܕܪܓܐ ܕܗܘܚ ܡܛܘܝܒܐ ܕܕܒܚܚ ܢܦܫܢ ܩܐ ܢܝܫܢ. ܡܘܣܝܩܝ ܫܒܩܐ ܕܕܡܥ̈ܐ ܢܛܪܝ ܡܢ ܥܝܢܢ ܒܥܕܢ ܚܫܐ. ܘܡܘܣܝܩܝ ܡܫܠܝܐ ܠܫܓܘܫܝܐ ܕܓܘ ܢܦܫܬܢ ܘܫܒܩܐ ܠܢ ܫܠܡܚ ܠܒܗܠܐ ܘܫܝܢܝܘܬܐ. ܐܕܝܐ ܚܒܝܒ̈ܝ، ܒܬ ܚܙܚ ܚܕ ܦܝܠܡܐ ܒܘܬ ܚܝܘܬܐ ܕܡܢܚܐ ܪܒܝ ܝܘܣܦ. ܐܗܐ ܦܝܠܡܐ ܦܝܫܐ ܝܠܗ ܡܛܘܝܒܐ ܘܦܪܝܣܐ ܒܦܪܣ ܚܙܘܐ ܕܐܬܪܐ، ܚܕ ܡܢ ܦܪܣ ܚܙܘܐ ܕܐܬܪܐ ܕܣܘܪܝܐ. ولد الملحن الأستاذ يوسف إيشو في بلدة تل تمر بمحافظة الحسكة عام 1958. درس في مدارسها، ثم التحق بالمعهد الموسيقي بدمشق لحبه وعشقه للموسيقى منذ طفولته. بعد ما عرفت شو هي الموسيقى، وصلت لقرار إنه الموسيقى بدون العلم ما بدها تكتمل. لذلك قررت إنه أدرس الموسيقى، ودرست الموسيقى بدمشق، وتخرجت من المعهد الموسيقي سنة 80. ومن يوميتها أنا بعمل دورات موسيقى، وبدرس الموسيقى المدارس، وبلحن الأغاني. لحنت أكثر من 400 لحن و40 مقطوعة موسيقية. التراث الجزراوي يمثل الفئات الموجودة بالمحافظة. نحن هلا بصدد الحفاظ على هالتراث وتطويره. لذلك قمنا بأمسيات غنائية، وكل سنة عم نختار باقة من التراث الغنائي الآشوري وعم نقدمها بهالأمسيات، أمسية الآشوريين والغناء. 2008 قدمنا أمسية، 2009 قدمنا، 2010. الأمسيات قدمناها بتل تمر، قدمناها بالحسكة، قدمناها بالقامشلي، وقدمناها بلبنان كمان. التراث أنا عم بحط بصمة جديدة عليه، عم بتناول التراث، أنا ما عم باخذ التراث بقدمه مثل ما هو. أنا تناولي للتراث، أول شي الكلمات عم نفحصها كويس، وبعدين عم نقوم بتنميط التراث، لأن التراث بعض المرات تشوفي اللحن مثلًا، اللحن تبعه ممكن يكون في أجزاء منه مو مزبوطة موسيقيًا أو الزمن، تناقله من الأجيال لأجيال. لذلك كثير من شو اسمه، لما عم بدرسها من الناحية الموسيقية، عم ضيف لها مقدمات موسيقية، مشان أثناء التقديم تصير محببة للناس. ما عم قدم التراث مثل ما هو. كل الأغاني التراثية اللي عم قدمها بالأمسيات كلها منمطة. بعد فترة بده يصير شبه أرشيف للتراث. أنا ما بقدر بقول لك أرشيف للتراث، كلمة كبيرة، بس أنا في المرحلة الأولى من أرشفة التراث. التراث عنا واسع، التراث الكنسي، التراث الشعبي، في عنا أغاني الأعراس، في عنا أغاني الهدهدة، أغاني العمل. هلا مثلًا عنا المطربة اللي عم تساهم معانا في أداء هذا التراث، هي من أحد المشجعات للتراث، لأنه هلا المطربين كلهم يسعوا للأغاني الحديثة، وهاي المطربة عم تسعى مشان توثيق هالتراث، هذا شي كويس. أنا باعتباري مدرس موسيقى وقريب للمنهاج. لما صدر المنهاج الجديد للموسيقى، حاولت إني نفذه كلته بصوت المطربة نظيرة. بقى هلا بالاستوديو عنا عم نسجل المنهاج كلياته، واللي بده يستفيد منه يستفيد، مشان نشر هالأغاني، البراعم الرائعة، مشان ننشرها بين العالم. من كثر ما دربنا شباب، هلا صار عندهم، عم يبعثوا عندي مشان ندرب أولادهم كمان. يعني من 30 سنة عم ندرب عالم على الموسيقى، ومشان نشر الثقافة الموسيقية ونشر التعليم الموسيقي. هلا عنا كثير، هلا تقريبًا شي 20، 25 طفل عم ندربهم على مختلف الآلات الموسيقية. وسابقًا تقريبًا دربنا آبائهم كمان على هالشغلة، وبيجوز ندرب أحفادهم كمان، ما نعرف، لأنه نحن نحب الموسيقى. الأساس عم نحطه مزبوط، عم نجيب الأطفال ندرسهم تدريس مزبوط. مثلًا كل طفل وهو وموهبته وهوايته. الطفل المو موهوب ما نتعب عليه كثير، ما نتعب، لأنه ما يطلع بالمستقبل منه شيء. آخر أعمالي هلا عم نعمل دراسة لأمسية بدنا نقدمها بألمانيا، أمسية موسيقية. تكون خلاصة هالأمسيات اللي عملناها، لأنه أنا أعمالي هلا تقريبًا، مثل ما قلت لك، إنه المقدمات الموسيقية للأغاني كلها عم بحطها، عم بلحنها تلحين جديد للأغاني، لأنه إذا هالتراث هذا حطيناه بموقعه المزبوط، الموسيقى تصير بمكانها المزبوط، وبالمستقبل يكون لها مستقبل كويس. أهم الأعمال كانت بال99 دورة الوفاء، دورة الوفاء الكروية. أنا لحنت العمل تقريبًا كان ساعتين، واشتركوا فيه شي 13,000 إنسان، تقديم اللوحات، اللوحة العسكرية، اللوحة الرياضية، اللوحة الشعبية، لحنت الموسيقى والأغاني الموجودة فيه، وشاركني فيه الأستاذ إبراهيم كيفو، اللحن بعض الأغاني بالدور الوفاء. بعدها حطيت موسيقى العرس الجماعي اللي صار بمغلوجة عام 2002. ولحنت المهرجانات، مهرجان الأغنية الآشورية الأول والثاني والثالث. لحنت المقدمات تبع كلها. أنا مؤمن إنه الموسيقى بخير، وإن شاء الله تكون بخير أكثر بالمستقبل. رحل الموسيقار يوسف إيشو في 20 من شباط عام 2018 بعد صراع طويل مع المرض في مدينة دمشق، تاركا خلفه إرثا موسيقيا ضخما في مجال الموسيقى والألحان الجزراوية الآشورية والعربية. ܘܗܕܝܐ ܒܬ ܦܩܕ ܠܐܟܐ عبد الأحد ܚܘܫܒܐ ܩܕ ܢܩܫ ܥܠ ܥܘܕܕܐ ܐܝܟ ܚܕ ܕܫܢܐ ܥܠ ܪܘܚܐ ܕܡܢܚܐ ܪܒܝ ܝܘܣܦ. ܦܩܕ ܪܒܝ عبد الأحد. ܒܣܝܡܐ ܪܒܐ ܪܒܝ ܥܒܕ ܐܠܐܚܕ. ܐܝܬ ܚܕ ܣܦܪܐ ܒܫܡܐ ܕܒܣܝܫ ܡܪܝܕܐ ܒܐܡܪܐ ܝܠܗ: ܡܘܣܝܩܝ ܡܨܝܐ ܕܒܣܡܐ ܠܨܠܦ̈ܐ ܐܝܟܐ ܕܣܡܢ̈ܐ ܠܐ ܡܨܝ. ܘܗܕܝܐ ܚܒܝܒ̈ܝ ܒܬ ܚܙܚ ܚܕ ܦܝܠܡܐ، ܘܓܘ ܕܐܗܐ ܦܝܠܡܐ ܡܘܣܝܩܘܪܐ ܪܒܐ ܒܢܩܫܐ ܝܠܗ ܥܠ ܥܘܕܕܐ، ܘܙܡܪܬܢ ܚܒܝܒܬܐ ܡܝܩܪܬܐ ܢܙܝܪܐ ܥܒܕܝܫܘܥ ܒܙܡܪܐ ܝܠܗ ܥܡܗ. ܡܘܕܝ ܒܥܘܬ ܙܒܘܢܝ ܒܪ ܟܪܝ ܡܢ ܢܗܪܐ، ܬܘܢܝܬܐ ܝܘܢ ܬܢܘܝܐ، ܗܠܠܐ ܝܘܢ ܙܡܪܐ، ܙܡܪܐ. ܡܘܕܝ ܒܥܘܬ ܙܒܘܢܝ ܒܪ ܟܪܝ ܡܢ ܢܗܪܐ، ܬܘܢܝܬܐ ܝܘܢ ܐܢܐ ܬܢܘܝܐ، ܗܠܠܐ ܝܘܢ ܙܡܪܐ، ܙܡܪܐ. ܣܒܝ ܨܝܕܐ ܕܢܘܢ̈ܐ ܘܠܒܝ ܕܝܘܡ ܬܒܝܪܐ، ܣܒܝ ܨܝܕܐ ܕܢܘܢ̈ܐ ܘܠܒܝ ܕܝܘܡ ܬܒܝܪܐ، ܕܐܟܝ ܠܐ ܨܚܒ ܚܫܐ ܘܟܢܓܠܐ ܕܒܝܩ ܠܗܘܢ ܓܝܪܐ. ܣܒܝ ܡܝܘܡܐ ܕܙܥܘܪܘܬܐ ܗܠ ܕܗܘܐ ܠܐܝܕܝ ܪܓܕܐ، ܡܘܪܐ ܗܘܐ ܚܝ̈ܐ ܠܡܪܙܐ، ܢܗܪܐ ܢܘܢ̈ܐ ܒܨܝܕܐ. ܣܒܝ ܡܝܘܡܐ ܕܙܥܘܪܘܬܐ ܗܠ ܕܗܘܐ ܠܐܝܕܝ ܪܓܕܐ، ܡܘܪܐ ܗܘܐ ܚܝ̈ܐ ܠܡܪܙܐ، ܢܗܪܐ ܢܘܢ̈ܐ ܒܨܝܕܐ. ܣܒܝ ܡܪܐ ܠܗ ܛܘܒܐ، ܠܒܝ ܡܚܝܐ ܐܝܟ ܣܦܝܩܐ. ܣܒܝ ܡܪܐ ܠܗ ܛܘܒܐ، ܠܒܝ ܡܚܝܐ ܣܦܝܩܐ، ܘܠܐ ܚܙܢ ܗܘܐ ܠܢܘܪܐ، ܠܡܪܙܢܐ ܕܚܕ ܒܘܪ ܫܬܝܩܐ. ܡܪܐ ܠܗ ܣܒܝ ܒܩܠܐ، ܠܒܝܫܐ ܕܪܒܐ ܘܩܢܐ، ܟܠܗ ܬܘܢܝܬܐ ܕܚܝ̈ܝ ܓܘܝܗܝ ܢܗܪܐ ܘܡܪܙܢܐ. ܡܪܐ ܠܗ ܣܒܝ ܒܩܠܐ، ܠܒܝܫܐ ܕܪܒܐ ܘܩܢܐ، ܟܠܗ ܬܘܢܝܬܐ ܕܚܝ̈ܝ ܓܘܝܗܝ ܢܗܪܐ ܘܡܪܙܢܐ. ܛܘܒܐ ܠܥܝܢܬܝ ܣܡܝܐ ܘܡܘܬܐ ܩܒܝܠܝ ܕܪܢܢܐ، ܛܘܒܐ ܠܥܝܢܬܝ ܣܡܝܐ ܘܡܘܬܐ ܩܒܝܠܝ ܐܝܟ ܕܪܢܢܐ، ܘܠܐ ܚܙܢ ܗܘܐ ܠܓܘܢܚܐ ܒܘܪܐ ܠܫܘܦܐ ܟܪܡܢܐ. ܒܐܡܪܐ ܝܠܗ ܡܘܣܝܩܘܪܐ ܫܡܗܐ ܒܝܬܗܘܒܢ، ܡܘܣܝܩܝ ܡܨܝܐ ܕܫܚܠܦܐ ܠܬܒܝܠ. ܘܗܕܝܐ ܒܬ ܫܡܥܚ ܬܪܬܝܢ ܙܡܝܪ̈ܬܐ ܡܢ ܙܡܪܐ ܡܘܚܒܐ ܢܝܢܘܣ ܐܘܫܥܢܐ ܘܥܡܗ ܐܡܢܐ ܡܫܡܗܐ ܫܒܐ ܐܘܫܥܢܐ. ܚܫܚܬܐ ܝܠܗ ܠܡܕܟܘܪܐ ܩܕ ܙܡܝܪܬܐ ܩܕܡܝܬܐ ܦܝܫܬܐ ܝܠܗ ܟܬܝܒܬܐ ܒܩܢܝܐ ܕܡܝܩܪܐ ܡܚܘܪܐ ܓܡܝܠ ܐܘܫܥܢܐ، ܘܙܡܝܪܬܐ ܕܬܪܬܝܢ ܦܝܫܬܐ ܝܠܗ ܟܬܝܒܬܐ ܒܩܢܝܐ ܕܡܚܘܪܐ ܥܛܐܠܗ ܓܝܘܪܓܝܣ. ܘܡܢܚܐ ܪܒܝ ܝܘܣܦ ܟܬܝܒܐ ܝܠܗ ܪܚܢܐ ܕܬܪܘܝ ܐܢܝ ܙܡܝܪ̈ܬܐ. ܦܩܕܘܢ ܙܡܪܐ ܘܐܡܢܐ ܡܘܚܒܐ. ܫܠܡܐ ܥܠܘܟܘܢ. ܗܠܒܬ ܒܣܡܢ ܠܐܢ ܡܢܕܝܢ، ܐܝܟ ܟܠܘܟܘܢ ܝܕܥܝܬܘܢ ܪܒܝ ܟܘܦ ܝܗܘܐ ܚܕ ܡܘܣܝܩܘܪܐ ܪܒܐ ܡܫܡܗܐ، ܪܒܐ ܝܕܝܥܐ. ܠܐ ܐܚܟܝ ܐܝܐ ܚܨܠܬ ܝܗܘܐ ܒܪܒܝ ܟܘܦ. ܟܠ ܝܕܥܢܐ ܕܪܒܝ ܟܘܦ ܝܕܥܝ إنه ܝܗܘܐ ܚܕ ܐܢܫܐ ܪܒܐ ܛܒܐ، ܡܚܒܢܐ ܕܟܠܗ ܐܢܫ̈ܐ ܘܟܠܗ ܐܢܫ̈ܐ ܡܚܒܝ ܗܘܘ ܠܗ. ܐܢܐ ܒܓܢܝ ܡܢ ܕܗܝ ܓܕܘܢ ܦܝܫܐ ܝܨܝܦܐ، ܝܠܗ ܡܬܠܝ ܝܨܝܦܘܬܐ ܓܘ ܓܓܠܐ ܕܡܘܣܝܩܝ. ܘܝܠܗ ܪܒܝ ܟܘܦ ܚܕ مرجع ܩܐ ܕܝܝ. ܟܠ ܥܕܢܐ ܕܒܥܝܚ ܗܘܐ ܚܕ ܕܘܪܟܬܐ، ܚܕ معلومة ܒܡܘܣܝܩܝ، ܝܕܥܚ ܗܘܐ ܟܣ ܪܒܝ ܟܘܦ ܩܐ ܫܩܠܚ ܗܘܐ ܡܢܗ. ܘܗܡܫܐ ܩܐ ܟܠܢ ܕܘܟ ܕܝܚ ܓܘ ܓܓܠܐ ܕܡܘܣܝܩܝ ܡܗܝܪܐ. ܐܘܦ ܥܕܢܐ، ܐܘܦ ܚܕ ܥܕܢܐ ܠܐ ܝܠܗ، ܝܥܢܝ ܚܕ ܣܢܝܩܐ ܠܐ ܝܠܗ ܡܗܝܪܐ ܩܐ ܕܝܗ. ܐܠܗܐ ܡܢܚ ܠܗ. ܗܕܝܐ ܒܥܒܕܢ ܐܢܝ ܬܪܝ ܙܡܝܪ̈ܬܐ، ܚܕ ܡܢܝܗܝ ܦܝܫܬܐ ܝܠܗ ܟܬܝܒܬܐ ܠܓܡܝܠ ܐܘܫܥܢܐ، ܘܪܚܢܐ ܡܚܒܪܐ ܪܒܝ ܣܡܝܪ ܡܘܣܝܩܝ، ܕܪܒܝ ܝܘܣܦ ܝܫܘܥ، ܐܝ ܐܚܪܬܐ ܟܬܝܒܬܐ ܝܠܗ ܠܥܛܐܠܗ. ܗܠܒܬ ܙܡܝܪܬܐ ܩܕܡܝܬܐ ܙܡܝܪܬܐ ܝܠܗ ܥܙܝܙܬܐ ܢܙܝܪܐ ܥܒܕܝܫܘܥ، ܘܐܝ ܕܬܪܝ ܙܡܝܪܬܐ ܝܠܗ ܙܡܪܬܐ ܠܝܠܐ ܓܘܪܓ. ܐܒܘܢ ܒܫܡܝܐ ܬܪܝ ܓܗ̈ܐ ܡܬܩܢܝ. ܐܒܘܢ ܒܫܡܝܐ ܬܪܝ ܓܗ̈ܐ ܡܬܩܢܝ. ܓܘ ܢܘܗܪܐ ܡܩܘܕܫܐ ܗܠ ܦܘܫ ܒܫܠܡܐ. ܨܚܝ ܥܝܢܬܝ ܪܫ ܠܦܝ ܡܫܒܚܐ. ܨܚܝ ܥܝܢܬܝ ܪܫ ܠܦܝ ܡܫܒܚܐ. ܬܠܝܬܝܐ ܡܩܘܕܫܐ ܨܠܘܝܐ ܘܨܝܡܐ. ܐܬܘܪܝܬܐ ܝܘܢ ܐܘܦ ܙܐ ܡܫܝܚܝܬܐ. ܬܡܐ ܦܘܪܕܝܣܝ، ܦܘܪܕܝܣܝ ܬܡܐ. ܡܢ ܕܪܐ ܠܕܪܐ ܝܘܡ ܒܪܘܢܐ ܒܬܘܠܬܐ. ܡܢ ܕܪܐ ܠܕܪܐ ܝܘܡ ܒܪܘܢܐ ܒܬܘܠܬܐ. ܗܘܪܢ ܓܘ ܥܘܡܪܐ ܒܠܒܝܢ ܟܬܒܐ. ܫܩܠܢ ܡܢ ܢܒܝ̈ܐ ܣܒܪܐ ܕܓܘܢܓܪ̈ܐ. ܫܩܠܢ ܡܢ ܢܒܝ̈ܐ ܣܒܪܐ ܕܓܘܢܓܪ̈ܐ. ܘܓܘܓܢ ܩܕܝܫ̈ܐ ܐܘܪ̈ܚܬܐ ܛܒ̈ܐ. ܗܠ ܕܐܝܓܗ ܕܪܫܐ ܕܝܘܢ ܟܪܣܛܝܢܬܐ. ܡܢ ܗܝܡܢܘܬܐ ܗܘܠܗ ܒܡܫܘܐ. ܕܪܢ ܥܠ ܟܬܒܐ ܡܒܘܥܐ. ܒܣܝܡܐ ܪܒܐ ܐܡܢ̈ܐ ܚܒܝܒ̈ܐ. ܒܐܡܪܐ ܝܠܗ ܚܕ ܟܬܒܐ ܒܫܡܐ ܕܐܠܟܣ ܕܘܡܐ، ܡܘܣܝܩܝ ܝܗܒܐ ܠܢ ܚܕܘܬܐ ܘܫܪܝܐ ܠܢ ܡܢ ܬܘܫܢܩܐ، ܡܫܠܝܐ ܪܓܫܢ ܘܢܦܚܐ ܠܢ ܪܘܚܐ، ܫܒܩܐ ܠܢ ܫܠܛܢܚ ܥܠ ܡܪܥܢ، ܕܡܟܚ ܒܗܢܝܘܬܐ ܘܦܠܚܚ ܒܩܫܝܘܬܐ. ܗܕܝܐ ܚܒܝܒ̈ܝ، ܒܬ ܚܙܚ ܚܕ ܦܝܠܡܐ، ܘܓܘ ܕܐܗܐ ܦܝܠܡܐ ܒܬ ܚܙܚ ܨܘܪ̈ܝܬܐ ܥܡ ܡܕܥܢܘܬܐ ܒܘܬ ܥܒܕ̈ܐ ܒܪܝܟܐ ܕܡܘܣܝܩܘܪܐ ܪܒܐ ܡܢܚܐ ܝܘܣܦ ܝܫܘܥ. ܡܘܣܝܩܝ ܟܐ ܡܕܟܝܐ ܪ̈ܘܚܬܐ ܡܢ ܥܒܩܐ ܕܝܘܡܢ̈ܐ. ܘܗܕܝܐ ܒܬ ܦܩܕ ܠܐܟܐ ܪܒܝ عبد الأحد ܩܕ ܡܩܪܒ ܠܢ ܚܕܐ ܡܫܘܚܬܐ. ܡܚܝܐ ܝܠܘܦܐ، ܩܡ 29 ܫܢ̈ܐ ܕܪܒܝ ܝܘܣܦ، ܐܝܬܠܝ ܐܝܩܪܐ ܪܒܐ ܓܘܪܐ ܕܝܘܬ ܟܠܢ ܐܟܐ، ܘܩܪܢ ܚܕܐ ܡܫܘܚܬܐ، ܘܩܡ ܚܕܟܡܐ ܩܫܩܝ ܠܥܘܕܠܐ. ܕܘܙܘܬܐ ܐܢܐ ܒܥܝܢ ܗܘܐ ܕܗܘܐ ܡܢܚܐ ܪܒܝ ܫܘܦܐ، ܗܕܝ ܪܒܐ ܝܠܗ، ܐܢܐ ܡܚܝܐ، ܐܢܐ ܡܩܫܐ ܠܥܘܕ، ܘܐܢܐ ܩܪܝܐ ܠܗ ܐܝܐ ܡܫܘܚܬܐ. ܡܐܟ ܕܝܕܥܝܬܘܢ ܟܠܘܟܘܢ، ܪܒܝ ܫܘܦܐ ܙܪܝܥܐ ܝܠܗ ܓܘ ܚܕ ܣܗܡܐ ܪܒܐ ܓܘܪܐ ܡܢ ܒܢܘܢ̈ܐ، ܠܐ ܐܚܟܝ ܒܢܘܢ̈ܐ ܕܚܒܘܪ، ܐܝܢܐ ܓܘ ܪܒܐ ܡܢ ܒܢܘܢ̈ܐ ܕܐܘܡܬܢ ܚܘܒܐ ܕܡܘܣܝܩܐ، ܘܙܪܝܥܐ ܝܠܗ ܡܘܙܝܕܐ ܚܘܒܐ ܕܐܘܡܬܐ ܟܣܠܢ. ܐܝܐ ܡܫܘܚܬܐ ܒܕ ܥܒܕܢ ܠܗ ܕܫܢܐ ܩܐܠܘܟܘܢ ܩܐ ܪܘܚܐ ܕܪܒܝ ܝܘܣܦ. ܘܐܢܐ ܛܥܝܐ ܓܘ ܛܪܦܝ ܥܬܝܩ̈ܐ، ܛܥܝܐ ܩܡ 20 ܫܢ̈ܐ، ܪܒܝ ܝܘܣܦ ܡܫܘܕܪܐ ܠܝ ܐܢܐ ܘܪܩܐ. ܡܬܢܘܝܐ ܒܘܬ ܚܕ ܡܘܣܝܩܪܐ ܓܘܪܐ ܐܬܘܪܝܐ، ܐܬ ܝܕܥܚ ܠܗ ܟܠܢ، منير بشير. ܘܡܫܘܕܪܐ ܠܝ ܕܪܣܢ̈ܐ ܪܒܐ ܩܕ ܡܩܪܢ ܗܘܐ ܐܢܐ ܩܐ ܐܢܫ̈ܐ ܐܚܪ̈ܢܐ. ܡܫܘܚܬܐ ܐܡܪܐ ܝܠܗ: ܕܪܐ ܚܕܬܐ، ܕܪܐ ܚܕܬܐ ܓܪܘܫ ܦܪܕܐ ܠܕܪܐ ܥܒܝܪܐ. ܕܪܐ ܚܕܬܐ ܓܪܘܫ ܦܪܕܐ ܠܕܪܐ ܥܒܝܪܐ، ܠܕܡܐ ܕܣܝܡܐ ܠܗ، ܠܗܝܪܘܫܝܡܐ. ܕܪܐ ܚܕܬܐ ܓܪܘܫ ܦܪܕܐ ܠܕܪܐ ܥܒܝܪܐ، ܠܕܡܐ ܕܣܝܡܐ ܠܗ، ܠܗܝܪܘܫܝܡܐ، ܘܟܦܢܐ ܕܝܠ̈ܐ، ܘܡܘܬܐ ܕܛܒ̈ܐ ܕܠܐ ܓܢܝܐ، ܘܩܛܠܐ ܕܒܢܘܢ̈ܐ ܕܠܐ ܒܪܝܐ. ܕܪܐ ܚܕܬܐ، ܕܪܐ ܚܕܬܐ ܠܐܝܕܐ ܕܛܝܪܐ ܡܣܦܝ ܠܝ، ܠܛܝܪܐ ܚܐܪܐ ܡܣܦܝ ܠܝ. ܕܪܐ ܚܕܬܐ ܠܐܝܕܐ ܕܛܝܪܐ ܡܣܦܝ ܠܝ، ܠܛܝܪܐ ܚܐܪܐ ܡܣܦܝ ܠܝ. ܫܩܠ ܠܝ ܡܢܘܟܪܝܘܬܝ، ܠܐܬܪܐ ܕܓܢܝ ܡܡܛܐ ܠܝ، ܠܐܬܪܐ ܕܡܢܗ ܡܘܚܢܐ ܠܝ. ܫܩܘܠ ܠܝ ܝܐ ܛܝܪܐ، ܫܩܘܠ ܠܝ ܝܐ ܛܝܪܐ، ܫܩܘܠ ܠܝ، ܚܘ ܓܘܠܦܢܘܟ ܡܬܒ ܠܝ، ܚܐܪܐ ܝܘܬ ܠܐ ܡܟܠܝ ܠܘܟ. ܫܩܘܠ ܠܝ ܝܐ ܛܝܪܐ، ܫܩܘܠ ܠܝ، ܚܘ ܓܘܠܦܢܘܟ ܡܬܒ ܠܝ، ܚܐܪܐ ܝܘܬ ܠܐ ܡܟܠܝ ܠܘܟ. ܠܐܢ ܬܚܘܡܐ ܠܐ ܡܨܠܝ ܠܘܟ. ܘܐܢ ܡܟܠܝ ܠܘܟ ܝܐ ܛܝܪܐ، ܐܢ ܡܟܠܝ ܠܘܟ ܝܐ ܛܝܪܐ، ܠܐ ܐܡܪܬ ܡܘܕܝ ܛܝܢܐ. ܐܢ ܡܟܠܝ ܠܘܟ ܝܐ ܛܝܪܐ، ܠܐ ܐܡܪܬ ܡܘܕܝ ܛܝܢܐ، ܐܡܪܬ ܨܝܕܐ ܝܘܢ ܨܝܕܐ، ܩܕ ܡܐܟܠܢ ܙܝܝ ܟܦܝܢܐ. ܛܝܪܐ ܚܐܪܐ، ܠܡܪܙܐ ܕܚܒܘܪ ܡܬܒ ܠܝ. ܫܒܘܩ ܠܝ ܕܒܚܢ ܠܡܪܙܢ̈ܐ، ܢܫܩܢ ܠܗ ܥܦܪܐ ܕܐܬܪܝ، ܡܕܪܐ، ܡܕܝܪܝ ܠܕܪܝ، ܡܕܝܪܝ ܠܕܪܐ ܥܒܝܪܐ، ܓܘ ܚܩܠܢ̈ܐ ܡܪܦܝ ܠܝ، ܓܘ ܐܝܠܢ̈ܐ ܡܛܫܝ ܠܝ، ܣܢܝܢ̈ܝ ܕܠܐ ܚܙܝ ܠܝ، ܓܘ ܛܘܪ̈ܢܐ ܡܛܫܝ ܠܝ. ܒܬܪ ܡܡܛܬ ܠܝ ܠܡܘܛܢܝ، ܒܬܪ ܡܡܛܬ ܠܝ ܠܡܘܛܢܝ، ܠܐ ܟܪܒܬ ܐܢ ܐܡܪܢܘܟ. ܒܬܪ ܡܡܛܬ ܠܝ ܠܡܘܛܢܝ، ܠܐ ܟܪܒܬ ܐܢ ܐܡܪܢܘܟ. ܣܝܪ ܚܘܩ ܠܐ ܡܒܩܪ ܐܠܝ، ܡܢܫܝ ܠܝ، ܣܝ ܡܢܫܝ. ܒܣܝܡܐ ܪܒܐ ܪܒܝ عبد الأحد. ܒܐܡܪܐ ܝܠܗ ܚܕ ܟܬܒܐ ܠܐ ܝܕܝܥܐ: ܡܘܣܝܩܝ ܘܪܚܢܐ ܟܐ ܡܫܟܚܝ ܫܒܝܠܝܗܝ ܠܫܘܦܦ̈ܐ ܓܢܝܙ̈ܐ ܓܘ ܪ̈ܘܚܬܢ. ܗܕܝܐ ܚܒܝܒܝ، ܟܐ ܡܛܐ ܠܢ ܠܚܘܬܡܐ ܕܐܗܐ ܚܘܪܙܐ، ܒܬ ܦܩܕ ܠܐܟܐ ܡܝܩܪܐ ܪܒܝ ܐܕܡܘܢ ܢܝܣܢ. ܫܡܝ ܐܕܡܘܢ ܢܝܣܢ. ܐܢܐ ܚܕ ܡܢ ܚܒܪ̈ܢܐ ܕܪܒܝ ܓܘܢ ܗܘ ܫܒܒ̈ܐ ܕܝܗ. ܘܠܐ ܝܢܐ ܬܚܡܢܢ ܕܐܬܝܐ ܗܘܐ ܚܕ ܥܕܢܐ ܗܕܟܐ ܦܪܫܢ ܡܢ ܥܕܢܐ ܙܥܘܪܬܐ. ܐܠܗܐ ܡܢܝܚ ܠܗ. ܐܢ ܛܠܒܚ ܒܣܝܡܐ ܪܒܐ ܩܐ ܕܝܘܟ، ܘܒܫܡܐ ܕܐܒܗ̈ܬܐ ܕܡܢܚܐ ܪܒܝ ܓܘܒܐ. ܟܠܗ ܩܕܘܪܐ ܝܠܗ ܕܐܬܝܚ ܠܐܟܐ، ܘܗܘܝܬܘܢ ܒܣܝܡܐ ܪܒܐ. ܒܪܝܐ ܕܥܝܢܬܢ.